କାଣା ହେଇଗଲା ବାବଲିକେ ରେ, କାଣା ହେଇଗଲା? ହଁ। କାଣା ହେଇଗଲା ବାବଲିକେ ରେ, କାଣା ହେଇଗଲା? ସଜନୀ। ହଁ। ସୁନୀଲ ଭାଇ, ହଉଛେ କି ନି? ହଁ, ହଁ। ଛି, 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 ତୋତେ ମୁଇଁ ନାଇଁ ଚିହ୍ନି, ଆଜ୍ ପହଲା ଦେଖୁଛେଁ ବା ତୋତେ ମୁଇଁ। ଛି, ଛି, ଛି ରେ ନନି, ଛି ବଲ୍। କା ରାତିର କଥା ସୁର ନାଇଁ ପଡ଼ବା? ଦଶରଥରେ ସମ୍ବଲପୁରୀ ଥି କୈକେୟୀକେ କହୁଛନ୍, ମୋର କୈକେୟୀକେ କାଣା ହେଇଗଲା? ଦେଖ, ହେତ୍କି ବେଲକା ଗାନା ବାହାରିଥିଲା। ହେଥିର୍ ଲାଗି ତ ହେ ମିକ୍ସଚର ଡଁଡ଼ ବୋଲଛେ ବା ଆମକୁ। ଆର୍ ତମରଟା କାଁ ଡଁଡ଼ ବୋ? ପାରୁଟି ଡଁଡ଼। ଏ ବାବଲି, ହେଟା ଗାନା କାଣା କି? ଋଷିମାନେ ଜପ କରୁଛନ୍ ଧୁରକୁଟା, ନଲକୁଆ ମାରି ପାଏନ୍ ପିଉଛନ୍ ଧୁରକୁଟା। କିଏ କବିତା ଲେଖୁଛେ ମୁଇଁ ତ ସୁର୍ ନାଇଁ। ବାବୁରେ! ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ନମଃ। ଗୁରୁଙ୍କୁ ଚିନ୍ତା କରିଛୁ। ହଁ। ବାବୁରେ! ମଣ୍ଡଳୀ ମଧ୍ୟରେ, ହଁ, ଶ୍ରୀ ରାଧାକୃଷ୍ଣ ବିରାଜମାନ ଅଛନ୍ତି ବାବୁ। ହଁ। ବାବୁ, ହଁ, ଆମେ ଗୋଟେ ରାଧା ରାସ୍ୟ ବାଦ୍ୟ ଦମା। ହଁ। ମୋର ଭାଇ ଜାଣିଥିବେ ପରେ, ହଁ, କୃଷ୍ଣଙ୍କରଟା ବଜାବେ। ହଁ। ବାବୁରେ, ବାଦ୍ୟ କେନ୍ଟା ଅଛେ? କେନ୍ଟା ଅଛେ? କିଡ଼ସ୍ୟ କିଡ଼ସ୍ୟ ଧ୍ୱନି କିଡ଼ସ୍ୟ ମୃଦଙ୍ଗେ। ମୃଦଙ୍ଗେ। ଖିଲିଲି ଖିଲିଲି ଖିଟା ଖିତ୍ରି ଖିଟା ନାଦେ। ନାଦେ। ରୁଡୁଝୁମ୍ ରୁଡୁଝୁମ୍ ରୁଡୁ ମୁଡୁ ଧା ଧା। ଧା ଧା। କିଡ଼ସ୍ୟ ଝନ ଝନ ନାଚନ୍ତି ରାଧା। ରାଧା। ଛୁମୁକୁ ଛୁମୁକୁ ଛୁମା ଛୁମୁ ଛୁମୁ ତାତି। ତାତି। ତରଗଡ଼ ତାକ୍ ଧେ ରାଧା ନୃତ୍ୟନ୍ତି। ତି। ତରଗଡ଼ ତାକ୍ ଧେ ରାଧା ନୃତ୍ୟନ୍ତି। ତି। ତରଗଡ଼ ତାକ୍ ଧେ ରାଧା ନୃତ୍ୟନ୍ତି। ତି। ବାବୁରେ, ବାଦ୍ୟ ଦେବାର ଆଗରୁ ଗୋଟେ ଘାତ ବାଦ୍ୟ ଦେବା। ହଁ। ହଁ, ବାଦ୍ୟରୁ ଖାଦ୍ୟ କେନି। ହଁ। ବାବୁରେ! ବାଦ୍ୟ ଦେମା ବୋ, ହେବା ତ ପର୍ଛା ପର୍ଛା, ନାଇଁ ତ ବିଲକୁଲ ନାଇଁ। ହଁ, ହଁ, ହଁ। ଥିବୁ। ବିଲକୁଲ ଫେଲ୍। କୃଷ୍ଣଙ୍କରଟା ଗୁଟେ ବଜାବୁ ଭାଇ। ଆର୍ ଉଠୁନ୍ ସାର୍, ଫେର୍ ଗୁରୁ ବନ୍ଦନା ବଜାସୁ, ହେଟା ନାଇଁ ବଜାବୁ, ମୁଇଁ ଗୁରୁକେ ଡାକଲି ନ। ହଁ, ଆସୁ, ଆସୁ। ହଁ। ଗୁଟେ ଆବାର କଥା। ହଁ, ହଁ। ବାବୁରେ! ତା। ତା। କିଡ଼ସ୍ୟ କିଡ଼ସ୍ୟ ଧ୍ୱନି କିଡ଼ସ୍ୟ ମୃଦଙ୍ଗେ। ଖିଲିଲି ଖିଲିଲି ଖିଟା ଖିତ୍ରି ଖିଟା ନାଦେ। ଛୁମୁକୁ ଛୁମୁକୁ ଛୁମା ଛୁମୁ ଛୁମୁ ତାତି। ବାବୁରେ, ଆମେ ଜଣେ ଜଣେ ବାୟକ। ହଁ। ବାବୁ, ଆମର୍ 12ଟା ଲକ୍ଷଣ ଅଛେ। ହଁ। ବାୟକର୍ 12 ଲକ୍ଷଣ ଅଛେ। ହଁ, ହଁ। ସେ 12ଟା ଲକ୍ଷଣ କାଣା ଏ ଯେ? ହଁ, ହଁ। ମୋର୍ ବାବଲି ଭାଇ ଉଠଲେ ଟିକେ ଆଲୋଚନା କରବେ। ହଁ, ହଁ, ହଁ। ଯାହା ଜାନିଥିବେ ନା ତ ଆମେ କହେମା। ହଁ, ହଁ, ହଁ। ହେବା ତ ପର୍ଛା ପର୍ଛା, ନାଇଁ ତ ବିଲକୁଲ ନାଇଁ। ବେଶ। ହେବା ବୋଲି ଉଷ ଦେଉଥିଲୁ, ଉଷ ଦେଉଥିଲୁ। ସକାଳ ପାଇଲେ ରାମ ରଜା ହେବା ବୋଲି ଉଷ ଦେଉଥିଲୁ, ଉଷ ଦେଉଥିଲୁ। ଭାଇ, ଯେନ୍ ଗାନା ଗାଏମା ତାର ଭାବାର୍ଥ ଥିବାର କଥା। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ, ମାଖିଲେ ଚନ୍ଦନ ତିଳକ, ପାଇବୁ କି ତାକୁ ଜୀବନ ଯାକ। ପଟା ମାଏଲା ବାଗିର ଆର୍ କାଣା ଅଛେ କୀର୍ତ୍ତନ ଥି? କିଛି ନାଇଁ। ଦଶରଥ ରାଜା କାଣା ଚିନ୍ତା କରୁଛନ୍? କାଣା? ଆରେ ଏଡ଼େ କରମ କଲା ତୋହର ମା କୈକେୟୀ। ହଁ। ଆରେ ଭାବି ନାଇଁ ଥିଲୁ, ଭାବି ନାଇଁ ଥିଲୁ। ଏଡ଼େ କରମ କରବା ତୋର ମା କୈକେୟୀ। ଭାବି ନାଇଁ ଥିଲୁ, ଭାବି ନାଇଁ ଥିଲୁ। କାଣା କଲା କୈକେୟୀ? କାଣା? ରାତି ଆସି ପାଖେ ବସି ଦୁଇଟା ବର ମାଗି ଦେଲା। ଅଯୋଧ୍ୟାର ହସି। ହଁ। ଖୁସି ସବୁ ସତେ ପାନି ପକେଇ ଦେଲା। କାଣା ହେଇଗଲା ବାବଲିକେ ରେ, କାଣା ହେଇଗଲା? ହଁ। କାଣା ହେଇଗଲା ବାବଲିକେ ରେ, କାଣା ହେଇଗଲା? ସଜନୀ, ହଁ। କାଣା ହେଇଗଲା? ଆଚ୍ଛା, ଆଚ୍ଛା, ଆଚ୍ଛା। କାଣା ହେଇଗଲା? କାଣା ହେଇଗଲା କୈକେୟୀକେ, କାଣା ହେଇଗଲା? କାଣା ହେଇଗଲା କୈକେୟୀକେ, କାଣା ହେଇଗଲା? କାଣା ହେଇଗଲା କୈକେୟୀକେ, କାଣା ହେଇଗଲା? ମୋର୍ ଭାଇ ପଚରାସନ୍, ଇଟା କିଏ କହୁଥିଲା? ହଁ। ଦଶରଥ ରାଜା ଅନ୍ତର ମଧ୍ୟରେ ଚିନ୍ତା କରୁଛନ୍। ହଁ। ଆଜ୍ କୈକେୟୀକେ ଇଟା କାଣା ହେଇଗଲା? ହଁ। କିଏ ମନ୍ତ୍ର ଶିଖେଇ ଦେଲା? ହଁ। କାଁ ବୋଲଛେ? ଆରେ ସକାଳେ ପାଇଲେ ରାମ ରଜା ହେବା ବୋଲି ବିଷ ଦେଉଥିଲୁ, ବିଷ ଦେଉଥିଲୁ। ସକାଳେ ପାଇଲେ ରାମ ରଜା ହେବା ବୋଲି ବିଷ ଦେଉଥିଲୁ, ବିଷ ଦେଉଥିଲୁ। ଭାବି ନାଇଁ ଥିଲୁ, ଭାବି ନାଇଁ ଥିଲୁ। କରମ କରବା ତୋହର ମା କୈକେୟୀ, ଭାବି ନାଇଁ ଥିଲୁ, ଭାବି ନାଇଁ ଥିଲୁ। ରାତି ଆସି ପାଖେ ବସି ଦୁଇଟା ବର ମାଗି ଦେଲା। ଅଯୋଧ୍ୟା ହସି ଖୁସି ସବୁ ମତେ ପାନି ପକେଇ ଦେଲା। କାଣା ହେଇଗଲା କୈକେୟୀକେ, କାଣା ହେଇଗଲା? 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 ଦଶରଥ ରାଜା କାଁ ବୋଲଛନ୍? ଆରେ ମୋର୍ ସୁଖ ଶିରୀ ସବୁ ଦେଲା ସାରି କୈକେୟୀ ରେ କୈକେୟୀ। ଆରେ ଅଯୋଧ୍ୟା ସାରା ଦେଲା ରେ କନ୍ଦେଇ। ଏ ପିଲା, କାଁ ବୋଲୁଛେ? ଭରତ ହେବା ରାଜେ ରଜା, ଏତରେ ସଜା ଦେଇ ଦେଲା। ଓ ଭରତ ମନେ ବୁଲି ବୁଲି, ଏହାକୁ କେତେ ଗୁଲଗୁଲା। କାଣା ହେଇଗଲା କୈକେୟୀକେ, କାଣା ହେଇଗଲା? କାଣା ହେଇଗଲା କୈକେୟୀକେ, କାଣା ହେଇଗଲା? କାଣା ହେଇଗଲା କୈକେୟୀକେ, କାଣା ହେଇଗଲା? ଆମର ସନ୍ଧ୍ୟା ନାଇନ। ସଜନୀ, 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 ସଜନୀ। ସଜନୀ। ଆରେ ଉପମା ଦେବାକୁ ନାହିଁ ଗୋ ମୋହନ ମୁରଲୀ ସହି ଗୋ। ଉପମା ଦେବାକୁ ନାହିଁ ଗୋ। ମୋହନ ମୁରଲୀ ସହି ଗୋ। ଉପମା ଦେବାକୁ ନାହିଁ ଗୋ, ମୋହନ ମୁରଲୀ ସହି ଗୋ। ଉପମା ଦେବାକୁ ନାହିଁ ଗୋ, ମୋହନ ମୁରଲୀ ସହି ଗୋ। ମୋହନ ମୋହନ ମୋହିନୀ ଏ ମନ। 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 ଏ ପିଲା, ତା ପରି ଆଉ କେ ନାହିଁ ଗୋ। हेलो। बोल भाई प्रेम से। हेलो। ନମ୍ରନ୍ତି ଫଳିନାଂ ବୃକ୍ଷା ନମ୍ରନ୍ତି ଗୁଣିନୋ ଜନାଃ। ନମ୍ରନ୍ତି ଫଳିନାଂ ବୃକ୍ଷା ନମ୍ରନ୍ତି ଗୁଣିନୋ ଜନାଃ। ଶୁଷ୍କକାଠଶ୍ଚ ମୂର୍ଖଶ୍ଚ। ଓ, ଓ, ଓ। ହଁ, ହଁ। ହଁ, ହଁ। ନ ନମ୍ରନ୍ତି କଦା। ହାଡ଼େ ନାଇଁ ଯାଇକିରି ତୁଇ ଇଆଡ଼େ ଯା। କବି ଲେଖିଲେ, ହଁ। ନମ୍ରନ୍ତି ଫଳିନାଂ ବୃକ୍ଷା। ହଁ, ହଁ। ଆଜ୍ଞା, ଯେନ୍ ଗଛରେ ଫଳ ଆସିଥିସି, ହଁ, ହଁ। ସେ ଗଛର ଡାହି ପତାଟା ତଲକେ ନୁଇଁ ପଡ଼ିଥିସି। ବେଶ, ବେଶ। ନମ୍ରନ୍ତି ଗୁଣିନୋ ଜନାଃ। ହଁ। ଯାର ବାବୁରେ ଦେହରେ ବା ମୁଣ୍ଡରେ ଗୁଣ ପରିପୂର୍ଣ୍ଣ ଥାଏ, ହଁ। ତାର ମସ୍ତକଟା ସେ ଗୁଣର ପ୍ରଭାବରେ ତଳକୁ ଥାଏ। ହଁ, ହଁ। ହେଲେ ଆଜ୍ଞା, ଦୁଇ ଲୋକ ନେ ନମ୍ରନ୍ତି ହୁଅନ୍। ହଁ, ହଁ, ହଁ। ନମ୍ର ନେ ହନ୍। ହଁ। ସେଟା କିଏ କିଏ? କିଏ କିଏ? ଶୁଷ୍କକାଠଶ୍ଚ ମୂର୍ଖଶ୍ଚ। ହଁ, ହଁ। ନ ନମ୍ରନ୍ତି କଦାଚନ। ହଁ, ହଁ। ଶୁଖା କାଠ। ହଁ। ଆଜ୍ଞା, ଭାଙ୍ଗି ପାଲକେ ଯିବା, ହଁ। ସେଟା ନାଇଁ ଲଏ। ହଁ, ହଁ। ଯେପରିକି ମୂର୍ଖ। ହଁ, ହଁ। ହୟ ଭାଇ, ହିଆଡ଼େ ପଲେଇ ଯାଅ, ମୁଇଁ ତ ଇଆଡ଼େ କାଣା ଦେଖିନି। ହଁ, ହଁ। କାଇଁ ଗଲେ ସିନେ ଭାଇ? ହୟ ହୋ। ଯେ ଆଜ୍ଞା ମାନେ କେଡ଼େ ସୁନ୍ଦର କହେଲେ। ହଁ। ପ୍ରତି ପିରିୟଡ଼ ଇଟା ଆମର କୀର୍ତ୍ତନିଆ ଜାଗା, ଇ ପାଖାପାଖି ସବୁ କୀର୍ତ୍ତନିଆ ମାନେ ଅଛନ୍। ହଁ, ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ପ୍ରତି ପିରିୟଡ଼ ହେବା। ହଁ। ବିଷୟଟା କେଶବ ଭାରତୀ ଆସିଛନ୍। ହଁ। ବାବୁରେ, ମାୟାପୁର, ନବଦ୍ୱୀପ ମାୟାପୁର କି? ହଁ, ହଁ। ତାର୍ ନୁ ଆଗକେ ବିଷୟ ଯିବା। ହଁ। ଆପଣ ମାନେ ସାକ୍ଷୀ ରହିଲେ, ହଁ। ମୋର ଭାଇ କୀର୍ତ୍ତନ କାଣା କଲେ ଯେ। ହଁ। ହୟ ହୋ ଭାଇ, ହଁ। ଟିଙ୍ଗାଲି ହଉଛ ତୁମେ। ହଁ, ହଁ। ହଁ। ଆଉ ଦେଖେଇ ହଉଛ। ହଁ, ହଁ। ଦେଖେଇ କିଏ ହଉଛେ ଜାଣିଛୁ? ହଁ। ଗୁଟେ ବାବା। ହଁ, ହଁ। ସେ କାଣା କରୁଛେ? ହଁ। 108 ବାଲା ଗୁଟେ ମାଲି ଧରିଛେ। ହଁ, ହଁ, ହଁ। ଆଉ ଠକ୍ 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 ଗନୁଛେ। ହଁ, ହଁ, ହଁ। ହେଲେ କବି ଲେଖିଲେ କାଁ ବୋଲିକିରି? କାଁ ବୋଲେ? ଏ ବିଲେ, ପିଲାମାନେ ବୋ। ଆରେ କରି ମାଳା ଠକର ଠକ। ମାନ, ପାନ ବିଡ଼ି ତ କଡ଼ାଟା ପକେଇଛ ହୋ। ହଁ, ହଁ। କାଁ ବୋଲୁଛି? କାଁ ବୋଲୁଛି? ଏ କରି ମାଳା ଠକର ଠକ। ହଁ। ପାଇବୁ କି ତାକୁ ଜୀବନ ଯାକ? କରି ମାଳା ଠକର ଠକ। ପାଇବୁ କି ତାକୁ ଜୀବନ ଯାକ? କରି ମାଳା ଠକର ଠକ। ପାଇବୁ କି ତାକୁ ଜୀବନ ଯାକ? କରି ମାଳା ଠକର ଠକ। माला गड़ाए तिलक चढ़ाए, करे डकैती काम। हाँ, हाँ। ऐसा लोग जो बैकुंठ जाए। ଭଗବାନ। ମୋର ଭାଇକେ ତାକର ପ୍ରଶ୍ନ ମୁଇଁ ଉତ୍ତର ବାବୁରେ ଦେଇକିରି, ହଁ। ତାକୁ ଉଲ୍ଟା ପ୍ରଶ୍ନ କଲି। ହଁ। ଅଜପା ମନ୍ତ୍ର ମାର ଗର୍ଭରେ ଜୀବ ଜପସି। ହଁ। ଅଜପା ମନ୍ତ୍ର, ହଁ। ସେଟା କାଣା? ହଁ। ହରି ବୋଲ, କିଛି ନାଇଁ। କାଣା ହେଇଗଲା ପରେ ମତେ ପରେ କାଣା ହେଇଯିବ ପରେ ଜାନିଛେ। ଛି, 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 କୀର୍ତ୍ତନ ବେକାର ଭାଇ। କାଁ ବୋଲୁଛେ? ଆରେ ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଅରୁଆ ଖାଇଲେ ଗେରୁଆ, ଅରୁଆ ଖାଇଲେ ଗେରୁଆ ପିନ୍ଧିଲେ, ଅରୁଆ ଖାଇଲେ ଗେରୁଆ ପିନ୍ଧିଲେ। ଭାଇ, ଲୋକ ଦେଖାନିଆ ଭକ୍ତି ନା କର। ହଁ, ହଁ। ହଁ। ମନ ଭିତରେ ଭକ୍ତି ଜାଗ୍ରତ ଦରକାର। ହଁ, ହଁ। ବେଶଭୂଷାରେ କିଛି ନାହିଁ, ହଁ, ହଁ। ଖାନା ପିନାରେ ବି କିଛି ନାଇନ। ହଁ, ହଁ। ଅରୁଆ ଖାଇବୁ ଆର୍ ଗେରୁଆ ପିନ୍ଧିବୁ, ହଁ, ହଁ। ହେଲେ ବି ଯଦି ମନରେ ଭକ୍ତି ନା ଥାଏ, ହଁ, ହଁ। ଭଗବାନକୁ ପାଇବୁ? ହଁ। ପହଲା କାଣା ଦରକାର? କାଣା ଦରକାର? ଏ ଭକତି ନ ଥାଇ ପକାଉ ଡାକ, ମାଖିଲେ ଚନ୍ଦନ ତିଳକ। ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ। ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ। ପାଇବୁ କି ତାକୁ ଜୀବନ ଯାକ, ମାଖିଲେ ଚନ୍ଦନ ତିଳକ। ଏ ବାବୁଲି, ହଁ। ଇଆଡ଼େ ଖା ଦେଖୁଥିବୁ ଗା ତୁଇ। ହଁ, ହଁ, ହଁ। ବୁଝିଲୁ କି ନି? କେତେଟା ସମ୍ବଲପୁରୀ ଗାଲ ଭାଇ ପିରିୟଡ଼ରେ? କାଣା ହେଇଗଲା କୈକେୟୀକେ। ଦଶରଥରେ ସମ୍ବଲପୁରୀ ଥି କୈକେୟୀକେ କହୁଛନ୍। ମୋର କୈକେୟୀକେ କାଣା ହେଇଗଲା? ଦେଖ, ହେତ୍କି ବେଲକା ଗାନା ବାହାରିଥିଲା। ରାମଚନ୍ଦ୍ରଙ୍କର କଥା ପରେ ମର୍ଯ୍ୟାଦା କଥା ଆଜ୍ଞା। ହଁ, ହଁ। ସେଥି ତୁମେ ସମ୍ବଲପୁରୀ ଭରୁଛ। ଛି, ଛି, ଛି। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ମନଟା ପରୀକ୍ଷା କର ମୋର ଭାଇ। ହଁ। କବି କାଣା ଲେଖିଲେ? କାଣା ଲେଖିଲେ? ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ହଁ। ଶିରେ ଢାଳୁଛୁ ଗଙ୍ଗା ଜଳ। ହଁ, ହଁ। କେନ୍ତା ପାଇବା? ଘେଟି ଗେନ୍ଦାଡ଼ା, ଘେଟି ଗେନ୍ଦାଡ଼ା, ଘେଟି ଗେନ୍ଦାଡ଼ା। ଏ, କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ, ରେ ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ତୋର ନାହିଁ ନିର୍ମଳ, ଶିରେ ଢାଳୁଛୁ ଗଙ୍ଗା ଜଳ। ମନ ନିର୍ମଳ ଯାର ଦେହି, ଉଦ୍ଧବ ଗଙ୍ଗା ଜଳ ସେହି। मन चांगा तो गाड़िया में गंगा। ବେଶ, ବେଶ। ଆଜ୍ଞା, ଯଦି ମନ ପରିଛା ଅଛେ, ନିଜର ଗାଁର ବନ୍ଧ କଟା ବି, ହଁ, ହଁ। ଗଙ୍ଗା ସଦୃଶ। ବେଶ, ବେଶ। ଯଦି ମନଟା ପରିଛା ନାଇନ, ହଁ, ହଁ। ତୁଇ ହେ ମାଘ ପ୍ରୟାଗ ତୀର୍ଥ ଯାଇକି ସ୍ନାନ କଲେ ବି କିଛି ମୂଲ୍ୟ ନାହିଁ। ଲାଭ ନାହିଁ। ଏ ବାବୁ, ଆରେ ସାବୁନ ହତରେ ଦେହକୁ ମାଜିଲେ। ହତରେ ଦେହକୁ ମାଜିଲେ। ହଁ। ହତରେ ଦେହକୁ ମାଜିଲେ। ହତରେ ଦେହକୁ ମାଜିଲେ। ଲାଭ କାଣା? ଇ ଉପର ମଇଲ ସିନେ ପଲେଇ ଯିବା। ହଁ, ହଁ। ହେଲେ ଭିତରର ମଇଲ? ହଁ, ହଁ। ଏ ବାବୁ, ତୋର ମନ ମଳି ଦିଶଇ ଜକ ଜକ, କରିମାଳା ଠକର ଠକ, ପାଇବୁ କି ତାକୁ? ପାଇବୁ କି ତାକୁ ଜୀବନ ଯାକ, କରିମାଳା ଠକର ଠକ। ଏକ ନମ୍ବର। ଜୀବନ ଯାକ, କରିମାଳା ଠକର ଠକ, ପାଇବୁ କି ତାକୁ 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 ଜୀବନ ଯାକ, କରିମାଳା ଠକର ଭାଇ, ଯେକୌଣସି ସମ୍ବଲପୁରୀ ଗ କି ଯେନ୍ ବି ଗୀତ ଗ, ହଁ, ହଁ। କିଛି ସମାଜକେ ଶିକ୍ଷା ଆସୁଥିବାର କଥା। ବେଶ, ବେଶ। ହେଁ? ଶିକ୍ଷା ଧର୍ମୀକ କଥା ହଉଥିବାର କଥା। ହଁ, ହଁ। ମନ ଚେତନାର କଥା ହଉଥିବାର କଥା। ହଁ, ହଁ। କାଣା ହେଇଗଲା କୈକେୟୀ ଶବରୀ ଲୋ, ଧଏନ୍ ଧଏନ୍ ତୋର ଭାବ ଭକତ, କିଏ ସେଟା କହୁଛି? ଶବରୀକେ ସମ୍ବଲପୁରୀ ଥି କିଏ କହେଲା ହୋ ଭାଇ? ମନ ଚୈତନ୍ୟ ସମ୍ବାଦ ଟିକେ ଶୁନ। ହଁ, ହଁ। ହେ ଗୀତ ତୁମେ ବି ଗାଇଥିବ, କେନ୍ତା ଲାଗୁଛି? ବେଶ, ବେଶ। ଆଜି ଚେତା ପୁରୁଷ ମନକେ କହୁଛେ। କହୁଛେ। କାଁ ବୋଲିକିରି? କାଁ ବୋଲିକିରି? ରେ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ବାଉରା ମନ, ପାଗଲା ମନ, ମାନ ମୋର କଥାକେ। ରେ ମନୁଆ, ହଁ। ତୁଇ ଜାନିଛୁ କି ନି? ହଁ। ଆରେ ଯୁଗି ଅଛେ କାଲ ଯମ ବାନ୍ଧି ନେବା ତତେ। ସଜନୀ ଗୋ, ଆମର୍ ଲାଗି ସମୟା ଦେବ ଟିକେ। ଟିକେ ବିଲକୁଲ ଟିକେ ସମୟା ହଉ, ସୁନୀଲ ଭାଇ। ହେଥିର୍ ଲାଗି ତ ହେ ମିକ୍ସଚର ଡଣ ବୋଲଛେ ବା ଆମକୁ। ଆର୍ ତୁମରଟା କାଁ ଡଣ ବୋ? ପାରୁଟି ଡଣ। ତୁମେ ମିକ୍ସଚର ଡଣ, ଗିର୍ଜା କି ଜାନ ନା କରବାର? କାହାକେ ମାନୁଛ ମୋର ଭାଇ? ଓ, ଫ୍ରେଞ୍ଚ କଟ୍ ଦାଢ଼ି। କାଁ ବୋଲୁଛେ? କାଁ ବୋଲୁଛେ? ରେ ବାଉରା ମନ, ପାଗଲା ମନ, ମାନ ମୋର କଥାକେ। ବାଉରା ମନ, ପାଗଲା ମନ, ମାନ ମୋର କଥାକେ। ହେ ଯୁଗି ଅଛେ କାଲ ଯମ ବାନ୍ଧି ନେବା ତତେ। ମନୁଆରେ ହରି ନାମେ ସମୟା ଦେବୁ ଟିକେ। ମନୁଆ। ମନୁଆରେ, ହରି ନାମେ ସନ୍ଧ୍ୟା ଦେବୁ ଟିକେ। ମନୁଆରେ, ହରି ନାମେ ସନ୍ଧ୍ୟା ଦେବୁ ଟିକେ। क्या बात, क्या बात, क्या बात! ହଁ, ହଁ, ହଁ। କାଁ ବୋଲୁଛେ? ହଁ। ବାଉରା ମନ, ପାଗଲା ମନ, ପାନ ମଠ থাকে। ବାଉରା ମନ, ପାଗଲା ମନ, ପାନ ମଠ থাকে। ବାଉରା ମନ, ପାଗଲା ମନ, ପାନ ମଠ থাকে। ଦୁଃଖୀ ଅଛେ କାଲ ଯମ ବାନ୍ଧିଲେ ବା ତୋତେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ହଁ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ଆରେ ଋଷି ଏ ବାବଲି, ହେଟା ଗାନା କାଣା? ଋଷିମାନେ ଜପ କରୁଛନ୍ ଧୁରକୁଟା। ନଲକୁଆ ମାରି ପାଏନ୍ ପିଉଛନ୍ ଧୁରକୁଟା। କିଏ କବିତା ଲେଖୁଛେ ମୁଇଁ ତ ସୋର୍ ନାଇଁ। ଆଜ୍ଞା, ଋଷିମାନେ କଠୋର ତପସ୍ୟା କରସନ୍। ହଁ, ହଁ। ଧୁରକୁଟା, କୁରକୁଟା, ଚିରକୁଟା। ଓହୋ ହୋ ହୋ। କାଁ ବୋଲୁଛେ? କାଁ ବୋଲୁଛେ? ମଣିଷ କାଁ କରୁଛେ? କାଁ କରୁଛେ? ଆରେ କାମ କବାର କରି ଧନ କମାଲୁ ଧୁରକୁଟା। ଏ ବାବୁ, ମଣିଷ କବାର କାମ କରି କରି, ହଁ, ହଁ, ଧୁରକୁଟା ଧନ କମଉଛେ। ହଁ, ହଁ। ଆର୍ ଋଷିମାନେ ଧୁରକୁଟା ପରେ କରୁଛନ୍। କାଁ ବୋଲୁଛେ? କାଁ ବୋଲୁଛେ? ରେ ନାଚୁ ଡେଗଲୁ ଖାଇଲୁ ପିଇଲୁ ଧୁରକୁଟା। ଆଜ୍ଞାମାନେ କିଛି କିଛି, ହଁ, ପୁରସ୍କାର ଦେଇଛନ୍, କଳାର ସମ୍ମାନ ରକ୍ଷା କରିଛନ୍। ହଁ, ହଁ। ସେ ମଙ୍ଗଳମୟ ଭଗବାନ, ହଁ, ଭକ୍ତ ସମାଜ, ହଁ, ଆମର ମା ଭଉଣୀ ସମସ୍ତଙ୍କର ମଙ୍ଗଳ ବିସ୍ତାର କରି ବୋଲନ୍ତି ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଏ ବାବୁ, ହଁ। ରେ ମିଛ ମାୟା ଇ ସଂସାର, କେ ପଚାରେ କାହାକେ? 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 କେହି ତ କାହାରି ନୁହଇ ରାଜନ, ହଁ, ହଁ, ଭବରଙ୍ଗ ଭୂମି ହାଟେ। ହଁ, ହଁ। ଆପଣା ଆପଣା କଉଡ଼ି ସରିଲେ, ହଁ, ହଁ, ବାହୁଡ଼ିବା ନିଜ ବାଟେ। ବାଟେ। ଆସିଛୁ ଏକା ହୋଇ, ହଁ, ହଁ, ଆର୍ ଯିବୁ ବି ଏକା ହୋଇ। ବେଶ। ଆଜ୍ଞା। ସମ୍ବଲପୁରୀ ଗାନାଟେ ବାଇଲେ ପୁରା ଭାଙ୍ଗି ଯାଉଛେ କେନ୍ତି? ହେଟା ଧୁରକୁଟା କି ନି? ଧୁରକୁଟା ବୋଲେ ନା ଭାଙ୍ଗି ଯିବା। ଋଷିମାନେ ଧୁରକୁଟା, ହେଁ? ଋଷିମାନେ କୁରକୁଟା। କୁରକୁଟା। କାଁ ବୋଲୁଛେ? କାଁ ବୋଲୁଛେ? ରେ ମିଛ ମାୟା ଇ ସଂସାର, କେ ପଚାରେ କାହାକେ? ମିଛ ମାୟା ଇ ସଂସାର, କେ ପଚାରେ କାହାକେ? ମିଛ ମାୟା ଇ ସଂସାର, କେ ପଚାରେ କାହାକେ? ହଁ। ମିଛ ମାୟା ଇ ସଂସାର, କେ ପଚାରେ କାହାକେ? ରେ ପାଗଳା, ପାଗଳ ରେ, ଭଜ ହରେ କୃଷ୍ଣ ନାମ ନାକେ। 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 ଆଜ୍ଞା, ଗୌରାଙ୍ଗ ସନ୍ନ୍ୟାସ ଯଦି ଆମେ ଗାଏମା, ହଁ, ହଁ, ତାର ଆଗରୁ ଭଗବାନ ଗୌରାଙ୍ଗର ଗୁଟେ ଭଜନଟେ ଗାଇବାର କଥା। ହଁ, ହଁ, ହଁ। ଭାଇକେ କିଛି ତ ଜଣା ନାଇଁ, ଚାରିଟା ସମ୍ବଲପୁରୀ ବାଲା, ହଁ, ସୁଦୂର ସମ୍ବଲପୁର ଆଇଛନ୍, ହଁ, ହଁ। ବୋଲେ ସମ୍ବଲପୁରୀ ନାଇଁ ଗାଇଲେ ହେବା? ହଁ। ଓଡ଼ିଶୀ ଚମ୍ପୁ ଛାନ୍ଦ ପାଲକେ ନାଇଁ ଗାଅ। ହଁ, ହଁ। ଗାମା, ଗାମା। ହଁ। ଭଗବାନ ମଙ୍ଗଳ କରନ୍ତି ଗବାର। ଏ ବାବୁ, ହଁ, ଆମେ ଇ ନାମଟା, ହଁ, ଆଜି ହେଲେ ଗାଁ ଗାଁ, ହଁ, ସହର ସହର, ଗଲି ଗଲି, ବଜାର ବଜାର, ହଁ, ହଁ। ଯାହି ଦେଖୁଁ ନାମ ବସିଛେ ପାଖାପାଖି ସବୁଆଡ଼େ। ହଁ, ହଁ। ଇ ନାମଟା ପ୍ରଚାର କଲା କିଏ? କବି ଲେଖିଲେ, ହଁ। ଏ ବିଲେ, ପିଲାମାନେ ମୁଁ, ହୋ ଭୁଲି ମିଛ ମାୟା ସଂସାର। କୀର୍ତ୍ତନିଆ ଗୀତ ମାନେ କେନ୍ତା ଆସି ଟିକେ ଦେଖ। ଏ ବିଲେ ହୋଇ ନାମ ପ୍ରେମେ ବିଭୋର। ସମୟ ସଂସାରକେ ତ୍ୟାଗ କଲେ, ହଁ, ହଁ। ନିଜର ଧର୍ମପତ୍ନୀ, ନିଜର ଗର୍ଭଧାରୀ ମା, ନିଜର ସାଂସାରିକ ସବୁ ସୁଖକେ ତ୍ୟାଗ କଲେ। ଆର୍ କାଣା କଲେ? କାଣା କଲେ? ଏ ବୀରେ! ପିଲାମାନେ ବୋ, ହୋ ଭୁଲି ମିଛ ମାୟା ସଂସାର, ହଁ, ହଁ। ହୋଇ ନାମ ପ୍ରେମେ ବିଭୋର। ଗାଁ ଗାଁ, ସହର ସହର, ବଜାର ବଜାର ବୁଲି ବୁଲି, ହଁ, ହଁ। ଗୌରଚନ୍ଦ୍ର କଣ କଲେ? କାଣା କଲେ? ରେ ନାଚେ ଗୌର, ନାଚେ ଗୌର। ଆରେ ଉଛୁଳେ ନଦିଆ ପୁର। ନାଚେ ଗୌର, ନାଚେ ଗୌର। ହୋ। ଉଛୁଳେ ନଦିଆ ପୁର। ଭକ୍ତ ପିଲେ, ହରି ବୋଲ, ହରି ବୋଲ, ହରି ବୋଲ ରେ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ଆହା! ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ଏ ଭୁଲି ମିଛ ମାୟା ସଂସାର, ହୋଇ ନାମ ପ୍ରେମେ ବିଭୋର। ଭୁଲି ମିଛ ମାୟା ସଂସାର, ହୋଇ ନାମ ପ୍ରେମେ ବିଭୋର। ନାଚେ ଗୌର, ନାଚେ ଗୌର। ଉଛୁଳେ ନଦିଆ ପୁର। ରାଧେ, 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 ରାଧେ। ନାଚେ ଗୌର, ନାଚେ ଗୌର। ଉଛୁଳେ ନଦିଆ ପୁର। ନାଚେ ଗୌର, ନାଚେ ଗୌର। ଉଛୁଳେ ନଦିଆ ପୁର। ଏ ପିଲେ! ଆରେ ଗ୍ରାମେ ଗ୍ରାମେ ବୁଲି ବୁଲି ନାମ କରେ ପ୍ରଚାର। ହରେ କୃଷ୍ଣ ହରେ ରାମ ସେ ମହାମନ୍ତର। ଗ୍ରାମେ ଗ୍ରାମେ ବୁଲି ବୁଲି ନାମ କରେ ପ୍ରଚାର। ହରେ କୃଷ୍ଣ ହରେ ରାମ ସେ ମହାମନ୍ତର। ଚାର ବାଦ୍ୟ ବଦଲିବା। ରେ ଗ୍ରାମେ ଗ୍ରାମେ ବୁଲି ବୁଲି ନାମ କରେ ପ୍ରଚାର। ହରେ କୃଷ୍ଣ ହରେ ରାମ ସେ ମହାମନ୍ତର। ଗ୍ରାମେ ଗ୍ରାମେ ବୁଲି ବୁଲି ନାମ କରେ ପ୍ରଚାର। ହରେ କୃଷ୍ଣ ହରେ ରାମ ସେ ମହାମନ୍ତର। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ, ହରି ବୋଲ ରେ। ହରି ବୋଲ, ହରି ବୋଲ ରେ। ପ୍ରେମ ସେ। ରାଧେ ଶ୍ୟାମ। ଭଗବାନ ଅବତାର ନେବାର ଅନେକ କଥା କହିଲେ। ହଁ, ହଁ। କିନ୍ତୁ ବାବୁରେ, 100 ପିପଲକେ ଗୁଟେ ଡୁମେର ବଏଲା। ହଁ, ହଁ। ଭଗବାନ ଅବତାର ନେଲେ କାଁ କରି? କାଁ କରି? ଚୈତନ୍ୟ ଚରିତାମୃତରେ, ହଁ, ହଁ। ଶ୍ରୀଲ ଗୋସ୍ୱାମୀ ଲେଖିଲେ, ହଁ। କାଁ କରି ବାବୁରେ? ହଁ, ହଁ। ଏ ବିଲେ, ଆରେ ନାମ ବିନୁ କଲି କାଲେ ଧର୍ମ ନାହିଁ ଆର। କଲି କାଲେ କଇଛେ ହବେ ଗୌର ଅବତାର। ରେ ରାଧା ଭାବ ଅଙ୍ଗେ ବହି ଧରି ତାର ବର୍ଣ୍ଣ। ତିନି ସୁଖ ଆସ୍ୱାଦିତେ ହେବି ଅବତୀର୍ଣ୍ଣ। ମଧ୍ୟେ ଭଜେ ଯେହୁ ସେହି ଏକା ଧନ୍ୟ। ସେହି ଏକା ଧନ୍ୟ ହେ, ସେହି ଏକା ଧନ୍ୟ। ସେହି ଏକା ଧନ୍ୟ ହେ, ସେହି ଏକା ଧନ୍ୟ। ବାବୁରେ, ହଁ। ଆମର ଭାଇ ତ କହେଲେ, ହଁ। କାହା କାହାକେ ନିନ୍ଦା ହେଲେ, ହଁ, ହଁ। ଭଗବାନ ଅବତାର ନେସନ୍। ଅନେକ କଥା ଅଛି। ହଁ, ହଁ। जब जब होई धर्म की हानि, ହଁ, ହଁ। बढ़ई अधम असुर अभिमानी, ହଁ। तब तब धरि प्रभु विविध शरीरा, ହଁ। नासई कृपानिधि सुजन पीड़ा। ହଁ, ହଁ। ସେତେବେଳେ ଭଗବାନ, ହଁ। ଅନେକ ଅନେକ ରୂପରେ ଅବତାର ନେଇକିରି, ହଁ, ହଁ। ଧରା ମର୍ତ୍ତ୍ୟରେ ଜନ୍ମ ନେଇଛନ୍। ବେଶ, ବେଶ। ଆଜି, ହଁ। ପାପୀଙ୍କର ପାଦ ପ୍ରହାର, ହଁ। ବାବୁରେ, ହଁ। ଧରଣୀ ସହି ନା ପାରବାର। ହଁ, ହଁ। ଆକୁଳେ, ହଁ। ନିବେଦନ କରୁଛି। ହଁ, ହଁ। ଭଗବାନ ଅବତାର ନେବେ। ହଁ, ହଁ। ତ କେନ୍ତା ବଦରା ହଉଛେ? କେନ୍ତା ବଦରେ? ହରି ନାମ ଗାଇ ଗାଇ, ହଁ, ହଁ। ସନ୍ନ୍ୟାସ ଦୀକ୍ଷା ନେଇକିରି, ହଁ। ଇ ପାପୀମାନଙ୍କୁ ଉଦ୍ଧାର କରିବେ। ହଁ, ହଁ। ପାପୀର ପାଦର ପ୍ରହାର ଧରଣୀ ସହି ନା ପାରବା। ବେଶ, ବେଶ। ରାଗ ହେଲା କାମଦୀ, ହଁ, ହଁ। ତାଳ ହେଲା କୃପଣଟା। କୀର୍ତ୍ତନ ଦେଖ ଭାଇ, କୀର୍ତ୍ତନ କେନ୍ତା ହେସି ଯେ। ଚାରଟା ସମ୍ବଲପୁରୀ ଗାଇଦେଲେ କୀର୍ତ୍ତନ ନା ହେଇଯାଏ। ଆମକୁ ବୋଲଛ ତୁମେ ମିକ୍ସଚର ଡଣ ପାର୍ଟି। ମିକ୍ସଚର ଡଣ ପାର୍ଟିର କେତେ ଓଜନ ଜାଣିଛ? ଅପେରା ପାର୍ଟି ବାଲା ଖାପି ନଉଥିଲା। ନାଇଁ ହୋ, ଇମାନେ କାଣା କେନ୍ତେ? ତ କେନ୍ତା ଅଛୁ ଯେ? କର କରୁଣା ହରି। ବୋଲ, ବୋଲ, ବୋଲ। କଳା କୁଞ୍ଜ ବିହାରୀ। କରୁଣା ସିନ୍ଧୁ ଦୈତାରୀ। କଳା କୁଞ୍ଜ ବିହାରୀ, କରୁଣା ସିନ୍ଧୁ ଦୈତାରୀ। ଆଜି ପାପୀଙ୍କର ପାଦ ପ୍ରହାର ଧରଣୀ ସହି ନା ପାରିକିରି ଭଗବାନଙ୍କୁ ଡାକୁଛି। ହଁ। କାଁ ବୋଲିକିରି? କାଁ ବୋଲିକିରି? କେ କି ପୁଛ ଚୁଳିଆ, କଳା କୁଞ୍ଜ ବାଳିଆ। କେ କି ପୁଛ ଚୁଳିଆ, କଳା କୁଞ୍ଜ ବାଳିଆ। ଏ କି ତରୁ ବ୍ରହ୍ମ ଅଛ ପୁରୀ। ହେ, ହେ। ହେ କୃପାନିଧି, କୃପାନିଧି, କୃପାନିଧି। କାଗେ କହିବି ମୁଁ ଦୁଃଖ, କି ତୁମ ସମ ପଦ୍ମମୁଖ। କୃପାନିଧି, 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 କାଗେ କହିବି ମୁଁ ଦୁଃଖ। ତୁମ ସମ ପଦ୍ମମୁଖ। କର କରୁଣା ହରି, କଳା କୁଞ୍ଜ ବିହାରୀ, କରୁଣା ସିନ୍ଧୁ ଦୈତାରୀ। କର କରୁଣା ହରି। ହରି। କେ କି ପୁଛ ଚୁଳିଆ, କଳା କୁଞ୍ଜ ମାଳିଆ, କେ କି ପୁଛ ଚୁଳିଆ, କଳା କୁଞ୍ଜ ମାଳିଆ। ହଁ। କେ କି ପୁଛ ଚୁଳିଆ, କଳା କୁଞ୍ଜ ମାଳିଆ। କୀଟରୁ ବ୍ରହ୍ମ ଅଛ ପୁରୀ। କୃପାନିଧି, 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 କାଗେ କହିବି ମୋ ଦୁଃଖ, ଏ ତୁମ ସମ ପଦ୍ମମୁଖ। ହେ କୃପାନିଧି, କାଗେ କହିବି ମୁଁ ଦୁଃଖ, ହେ ତୁମ ସମ ପଦ୍ମମୁଖ। କାଣା ବାବୁରେ? ଭଗବାନ ଅବତାର ନେଲେ, କିନ୍ତୁ ଦିନକର କଥା ହେଇଛେ କାଣା? ହଁ, ହଁ। ଏ ବିଲେ ଏକ ଦିନକରେ କେଶବ ଭାରତୀ, ଏକ ଦିନକରେ କେଶବ ଭାରତୀ, ହଁ। ଏକ ଦିନକରେ କେଶବ ଭାରତୀ। କେନକେ ଆସଲେ ବାବୁରେ? ହଁ। ନଦିଆ ଦାଣ୍ଡେ ପ୍ରବେଶ। ନଦିଆ ଦାଣ୍ଡେ ପ୍ରବେଶ। ନଦିଆ ଦାଣ୍ଡେ ପ୍ରବେଶ। ନଦିଆ ଦାଣ୍ଡେ ପ୍ରବେଶ। ଯେତେବେଳେ ନବଦ୍ୱୀପ ଧାମ, ହଁ, ହଁ। ନଦିଆ ଦାଣ୍ଡରେ ମାୟାପୁରରେ, ହଁ। କେଶବ ଭାରତୀଙ୍କୁ ଭଗବାନ ଗୌରଚନ୍ଦ୍ର ଦେଖି ଦେଇଛନ୍ତି। ହଁ, ହଁ। ସେ କାଣା କଲେ? କାଣା କଲେ? ଦେଖିଣ ଶ୍ରୀ ଗୌର କଲେ ନମସ୍କାର। ଦେଖିଣ ଶ୍ରୀ ଗୌର କଲେ ନମସ୍କାର। ଦେଖିଣ ଶ୍ରୀ ଗୌର କଲେ ନମସ୍କାର। ହେ ଭାରତୀ, ହଁ, ହଁ। ଆସ ହେ ମୋର ସଦନ। ଆସ ହେ ମୋର ସଦନ। ଆଜ୍ଞା, ଆଜ୍ଞା। ଆସ ହେ ମୋର ସଦନ। ଆସ ହେ ମୋର ସଦନ। ସେଇ ଜାଗାରେ କେଶବ ଭାରତୀଙ୍କୁ ବାବୁରେ, ହଁ, ହଁ। ଭଗବାନ ଗୌର କହିଲେ, ହଁ। କାଁ ବୋଲିକିରି? କାଁ ବୋଲେ? ଏ ମାୟା ସଂସାର ଲାଗଇ ଅନ୍ଧାର, ଏ ମାୟା ସଂସାର ଲାଗଇ ଅନ୍ଧାର। ଏ ମାୟା ସଂସାର ଲାଗଇ ଅନ୍ଧାର। ଏ ମାୟା ସଂସାର ଲାଗଇ ଅନ୍ଧାର। ହେ ଭାରତୀ, ହଁ, ହଁ। ଇ ମାୟା ସଂସାର, ହଁ। ମତେ ଅନ୍ଧକାରମୟ ଲାଗଲାନ। ହଁ, ହଁ। ଆରେ କର ହେ ଏଠୁ ଉଦ୍ଧାର, କର ହେ ଏଠୁ ଉଦ୍ଧାର। କର ହେ ଉଦ୍ଧାର, କର ହେ ଉଦ୍ଧାର, କର ହେ ଉଦ୍ଧାର, କର ହେ ଉଦ୍ଧାର। ତାପରେ ଭାରତୀ ବୋଇଲେ, ହଁ, ହଁ। ହେ ଗୌରାଙ୍ଗ, ସମୟ ଆସବା, ନିଶ୍ଚୟ ତମର ମୋର ଦେଖା ହେବା। ହଁ, ହଁ। ଆଜ୍ଞା, ଇ କଥାଟା ଦିନୁ ଦିନକେ, ଦିନୁ ଦିନକେ ସାରା ନଦିଆ ଧାମରେ ପ୍ରଚାରିତ ହେଲା। ହଁ। ଭଗବାନଙ୍କର ବାବୁରେ, ହଁ। ମନ କନ୍ଦର ଭିତରେ ଆନ୍ଦୋଳିତ ହେଲା, ହଁ। ଯେ ଇ ଗୃହ ସଂସାର ଭିତରେ ରହିକିରି, ହଁ, ହଁ। ହରିନାମ ଗାଇକିରି କିଛି ଲାଭ ନାଇନ। ହଁ, ହଁ। ମନେ ମନେ ଚିନ୍ତା କଲେ ଭଗବାନ। ହଁ। ଏ ବିଲେ, ଆରେ ସନ୍ନ୍ୟାସୀ ହୋଇବି, ଗୃହ ତ୍ୟାଗୀ ହେବି। ସନ୍ନ୍ୟାସୀ ହୋଇବି, ଗୃହ ତ୍ୟାଗୀ ହେବି। ସନ୍ନ୍ୟାସୀ ହୋଇବି, ଗୃହ ତ୍ୟାଗୀ ହେବି। ବଜେନେ, ବଜେନେ, ସମୟ କମ ଅଛେ, ବଜା। ଭାଇ, ଇନ ପ୍ରଶ୍ନ ରହେଲା, କେଉଁ ତିଥି, କେଉଁ ବାର, କେଉଁ ଲଗ୍ନରେ କେଶବ ଭାରତୀ ପ୍ରଥମ କରି ନବଦ୍ୱୀପ ଧାମକୁ ଆସିକିରି ଗୌରାଙ୍ଗ ସହିତ ଭାବରେ ଦେଖା ହେଇଥିଲା? ଇନ ଆମର ଭାଇ ଗାଏବେ। ଏ ପିଲେ, ଭକ୍ତ ପିଲାମାନେ ବୋ। ମୋର ବାହକ ଭାଇ ବାଦ୍ୟ ମାନେ ବଇଛେ। ହଁ, ହଁ। ରାଧା ରାସ୍ୟ ବାଦ୍ୟ ବଇଛେ। ହଁ, ହଁ। ମତେ କୃଷ୍ଣ ରାଧା ରାସ୍ୟ ବୋଲଛେ। ଆଚ୍ଛା, ଆଚ୍ଛା, ବଜା। ବାଦ୍ୟ। ହଁ। କେନ୍ତା ଅଛେ? କେନ୍ତା ଅଛେ? ତାର ବତରା ବତରା ଇଏ ପରା ଘାତ ବାଦ୍ୟ ଆସୁ। ହଁ, ହଁ, ହଁ। ହଁ। ଆସ। କେନ୍ତା ଅଛେ? ହଁ। କେନ୍ତା ଅଛେ? ଆବା, ଶ୍ରୀ ଶ୍ରୀ ରାଧା କୃଷ୍ଣ। ରାଧା କୃଷ୍ଣ। ଶ୍ରୀ ଶ୍ରୀ ରାଧା କୃଷ୍ଣ। ରାଧା କୃଷ୍ଣ। ଚରଣ ତଳକୁ, ଚରଣ ତଳକୁ କୋଟି କୋଟି ଦଣ୍ଡବତ। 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 ବୋଲତା ମୃଦଙ୍ଗ, ବୋଲତା ମୃଦଙ୍ଗ, ବୋଲତା ମୃଦଙ୍ଗ। ମୃଦଙ୍ଗ। ସୁନୀଲ ଭାଇ, ହଉଛେ କି ନି? ହଁ, ହଁ। ଛି, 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 ତୋତେ ମୁଇଁ ନାଇଁ ଚିହ୍ନି, ଆଜ୍ ପହଲା ଦେଖୁଛେଁ ବା ତୋତେ ମୁଇଁ। ଛି, ଛି, ଛି ରେ ନନି, ଛି ବଲ। କା ରାତିର କଥା ସୁର ନାଇଁ ପଡ଼ବା? ଏ ପିଲେ! ଆବା ଆଇତ। ବଡ଼ ଶୁଣୁଥା। କେନ୍ତା ଅଛେ? ତା, ତା, ତା। ଇ ଶରୀର ଦେଖ ଆର୍ ଇ ମାଡ଼ ଦେଖ। ଛି, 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 ଛି।